सभी को जुले और नमस्कार के साथ। तो मैं स्तनजिन लकपा, काउंसलर एलएचडीसी कारगिल, चाह कॉन्स्टिट्यूएंसी। तो आज मेरे प्रेस कॉन्फ्रेंस में शामिल होने के लिए आप प्रेस क्लब के मेम्बरान का मैं धन्यवाद देना चाहूँगा। तो आज के पीसी का मेन मकसद ये है कि जो लद्दाख में जो नया कल 3 तारीख को जो डेवलपमेंट हुआ है लद्दाख के पॉलिटिकल सिनेरियो में, जो मीटिंग हमारा एपेक्स केडीए और government of India के कुछ ऑफिशियल्स के साथ जो हो के कुछ निर्णयों पे तो प्रेस कॉन्फ्रेंस किया है हमारे सभी लीडरों ने। उसमें चंद बातें हाईलाइट हुआ है। उस चीज़ के लिए मैं यूटी प्रशासन, government of India, Ladakh के लीडरान, लद्दाख के आम जनता को कुछ चीज़ों पे मुबारकबाद पेश करना चाहूँगा। लेकिन खदशात भी है मुझे कि कुछ निर्णय इलॉजिकल, इनप्रिंसिपल, आप लोगों ने जो एग्री किया था कुछ बातें, तो उन पे मैं हाईलाइट करूंगा। और आज के पीसी में मैं थोड़ा सा हिंदी में बोलूंगा, ताकि जो मैं message government of India तक पहुंचाना चाहता हूं, वो मिसइंटरप्रेट ना हो के डायरेक्टली गवर्नमेंट तक पहुंचे। और बाद में मैं लोकल लद्दाखी लैंग्वेज में चंद शब्द बोलूँगा, ताकि हमारे जो गांव दूर दराज इलाकों में जो रहते हैं लोकल लोग, उनको भी क्लियरली समझ में आ जाए। तो मेरा यही है, जैसे मैं पहले बोल रहा था, कल 3 तारीख को जो एपेक्स बॉडी और केडीए के गवर्नमेंट ऑफिशियल्स के साथ जो मीटिंग हुआ है, वो in reference to 22 मई का जो सब कमेटी का दिल्ली में जो एमएचए के साथ मीटिंग हुआ था, उसमें जो जो बातें in principle decide हुआ और उसके बाद मिनट्स के ऊपर कुछ कंट्रोवर्सीज निकला, वो सबको पता है। कोई बनावटी चीज़ मैं बोल नहीं रहा हूँ, कोई अपने तरफ से self created narrative मैं सेट नहीं करने की कोशिश कर रहा हूँ, ना कर रहा हूँ। तो 22 मई की मीटिंग में लद्दाख को safeguard under article 371 provide करने की बात हुई थी। इस पे 371A से G तक हो या जो भी हो, उस पे in principle agreed हुआ था। तो उस पे मीटिंग निकालने की बात हुई है। उसमें एक मेजर, एक और मुद्दा जो मेरे इलाके, खाली मेरे इलाके का ही नहीं है, पूरा लद्दाख, खत्ते लद्दाख जो द्रास से स्टार्ट होता है, चंगथांग में ख़त्म होता है, नुब्रा में ख़त्म होता है और ज़ांस्कर में ख़त्म होता है, उन सभी लोगों के ऊपर, खत्ते लद्दाख के ऊपर एक और निर्णय जो लद्दाख के भविष्य को, लद्दाख के आम जनता को एम्पावर कर सकता था, वो निर्णय भी in principle agreed हुआ था। वो proposal government of India ने रखा था हमारे लीडरों के सामने, वो है district autonomous council. Ladakh को जो नया ज़िला बना है, जो पुराना दो ज़िले को मिला के सात ज़िला टोटल बनता है, सभी में एडीसीज़ दिया जाएगा बोला government of India ने। वो प्रस्ताव सबके सामने रखा था और उस प्रस्ताव को in principle apex का लीडर हो, केडीए का लीडर हो, गवर्नमेंट ऑफिशियल्स हो, सभी ने in principle agreed किया बोल के अभी लोगों ने हाईलाइट किया। वो कोई चौराहे पे मीटिंग नहीं हुआ, गली कोचे में मीटिंग नहीं हुआ। हिंदुस्तान के गृह मंत्री के ऑफिशियल्स और एक टॉप लेवल का मीटिंग हुआ था। उसके निर्णय को आज पन्ने की तरह जैसे हवा में पन्ने को उड़ा के फेंक देते हैं, उस तरह अगर उस निर्णय को फेंका जाएगा तो ये एक इमोरल, irresponsible step मुझे नज़र आता है। तो कल जो minutes of meeting को साइन एग्री करने में जो साइन हुआ है, उसमें जो जो लद्दाख के हित में जो निर्णय लिया है, उस चीज़ के लिए मैं सबको धन्यवाद दूंगा। और 22 मई को जब आप लोगों का मीटिंग खत्म हुआ था, immediately after half an hour, I have thanked Government of India, I have thanked the leaders of Apex and KDA by name. मैंने अपना ग्रेटिट्यूड आप सबको पेश किया था। लेकिन अफसोस की बात, मुझे कहने की बात पड़ रहा है कि कल के मीटिंग में आप लोगों ने एडीसी का जो निर्णय इन प्रिंसिपल आप लोगों ने एग्री किया था, उसको रिजेक्ट क्यों किया? और आप लोगों के प्रेस के स्टेटमेंट में ये बोला कि इस पे हमारा एपेक्स का को चेयरमैन कात्सिंग दोरजे लागरुक जी बोल रहे थे कि एडीसी के एजेंडे पे हमारा करगिल के लीडर बिल्कुल नहीं माना। हाँ जी, तो करगिल के एपेक्स के लीडरान इन प्रिंसिपल माना था, 22 मई को माना था, उसमें तब्दीली क्यों आया? अगर तब्दीली आया है तो मेरा क्वेश्चन ये है, फिर नेक्स्ट मीटिंग जो आप लोग बोल रहे हैं, प्लान कर रहा है government of India के साथ हाई लेवल का, उसमें एक और स्टेक होल्डर, कोई और stake holder agree नहीं होता है, जो मिनट्स कल आप लोगों ने साइन किया, उस मिनट के ऊपर कोई और stake holder agree नहीं होता है, तो फिर क्या आप लोगों का निर्णय फिर बदला जाएगा क्या? सरासर जो मीटिंग हो रहा है, उसको आप लोग एक ड्रामे का शेप देने की कोशिश कर रहा है। All the participant in the meeting, my question is to all the participant in the meeting. This is not a joke. एक स्ट्रेटेजिक लोकेशन लद्दाख जैसे एक frontier region, which is very important for the nation, for the future of the nation, वहां के respectable leaders जाके हमारा विशाल देश के गृह मंत्री के प्रशासन से मिलके एक निर्णय होता है। उस मीटिंग में हम लोग एक महीना कायम नहीं रह सकता है। बच्चे तो है नहीं। 22 मई की मीटिंग में आप लोगों ने in principle yes बोला, एग्रीड हुआ, concluded the meeting, and after आप लोग press statement release करता है, उसी निर्णय को कल एक मजाक की तरह उड़ा के फेंक देता है, तो मेरे लिए बड़ा ये दुख की बात है। मेरा क्वेश्चन आज ये है और आज की प्रेस कॉन्फ्रेंस के थ्रू मैं ये कहना चाहूँगा कि भाई देखिए, एक चीज़, एक मेरा ये है कि autonomous district council का ये एजेंडा, ये मुद्दा जिंदा रहेंगे, मेरे जैसे लोग जिंदा रखेंगे। क्यों रखेंगे? I am not talking just for the 15 to 20,000 population in Zanskar. I am talking in the interest of the nation, for the future of the nation. हम लोग देशभक्त है तो देश के हित में सोचना चाहिए। और जो सिटीजन को जो एम्पावर करने का, इंडिविजुअली हर रीजन को हम लोग एम्पावर करना है, तो चंगतंग को क्यों नहीं एम्पावर किया जा सकता है? नुब्रा को क्यों नहीं एम्पावर किया जा सकता है? द्रास को क्यों नहीं एम्पावर किया जा सकता है? शाम को क्यों नहीं, लेह को क्यों नहीं, करगिल को क्यों नहीं? अलग अलग एम्पावरमेंट सबको ज़रूरत है। डेमोक्रेटिक कंट्री का प्रिंसिपल यही है। तो autonomous district council देने में क्या किसको नुकसान है? ये देश हित में जा रहा है। मेरा क्वेश्चन जो है देश के पॉलिसी मेकर था, toppest policy makers, my question is to those people, to the top people who make policy for the country. Power को डिसेंट्रलाइज करके, if it is going in the interest of the nation, then shouldn't we do it? हमको ये चीज़ें करना नहीं चाहिए क्या देश के हित में? सिर्फ 15,000, 20,000 पॉपुलेशन चांगथांग, नुब्रा और ज़ांस्कर और द्रास की बात नहीं है। अगर पावर को कंसंट्रेटेड एक जगह पे या दो जगह पे रखने के जगह पावर को डिसेंट्रलाइज करके बॉर्डर एरियाज, चाहे द्रास हो, चाहे चांगथांग हो, नुब्रा हो, हर एरिया के लोगों को एम्पावर करके वही चीज़ें, वही स्टेप अगर देश हित में जाता है तो क्या हम लोगों को ये निर्णय को इम्प्लीमेंट करना चाहिए कि नहीं करना चाहिए? क्या मैं गलत बोल रहा हूँ? अगर मैं गलत बोल रहा हूँ कि पावर डिसेंट्रलाइज करके देश को नुकसान होता है तो मत कीजिए, मैं भी आप लोगों के साथ में हूं। अगर ये देश हित में जा रहा है तो करना चाहिए, इसमें वो नहीं देखना चाहिए, ये जनाब मान रहा है, ये जनाब नहीं मान रहा है, वो जनाब मान रहा है, ये नहीं देखना नहीं होता है। तो इसलिए आज की प्रेस कॉन्फ्रेंस के थ्रू मैं सभी जितने भी पार्टिसिपेंट कल के मीटिंग में थे और जितने भी पॉलिसी मेकर्स हैं, उन सब से एक क्वेश्चन करना चाहूँगा, ये क्या हो रहा है? 22 मई को in principle meeting में फैसला होता है, सभी stake holder participant होता है, सभी रिस्पॉन्सिबल पर्सन उसमें पार्टिसिपेट करता है। फिर कल की मीटिंग में 22 मई की मीटिंग में से कुछ एजेंडेस को हटा देता है, कुछ को रखता है। अब नेक्स्ट मीटिंग होगा, उसमें कुछ और हट जाएंगे, कुछ और रख देंगे। ये तो एक कल्चर बन रहा है। क्या ऐसा चीज करने से इस रीजन के फाउंडेशन स्ट्रांग होगा, उसका नींव मजबूत होगा क्या? ये मेरा सवाल है। और दूसरा क्वेश्चन ये मैं कहना चाहूँगा, मुझे हैरान होता है आप लोग जब बोलते हैं भाई साहब नहीं मान रहा है, करबलाई साहब नहीं मान रहा है, या करगिल वाले नहीं मान रहा है, सजाद करगिली नहीं मान रहा है। प्रेस स्टेटमेंट के थ्रू आप लोग बोलते हैं जी, UT with legislature हम सबको मिलना है। ठीक है जनाब, जब स्टेटहुड का डिमांड चलता था तभी आवाज उठ गया था, that involves, that talks involve, that press conference involves का सोनम वांगचुक, सजाद करगिली मेनली, और बाकी लीडर भी थे side by side में, एफएस और दोनों केडीए के दोनों लीडर थे। तो उस वक्त आप लोगों ने पब्लिक को मोबिलाइज किया था, पब्लिक को ये बोला था, एपेक्स के लीडरों ने, लेह खित्ते जो है वो एरिया वाइज बहुत बड़ा है। जिस दिन स्टेटहुड मिलेगा या UT with legislature मिलेगा, लेह वालों को सीट ज़्यादा मिलेगा, सरकार हमारा चलेगा भाई साहब। क्यों? एरिया वाइज हम बनाएंगे। केडीए के लीडर ने करगिल में इस तरह पब्लिक को मोबिलाइज किया कि हम लोग पॉपुलेशन ज़्यादा है, कल सीट हमको ज़्यादा मिलेगा। इनडायरेक्टली बौद्ध मुस्लिम का बात किया, सबको पता है इस पे। निकाल दीजिए आज जो प्रेस स्टेटमेंट का सोनम वांगचुक ने दिया था, एरिया वाइज हमको मिलेगा, फिर हमारा ये होगा। वहाँ से उसके रिएक्शन में मेरा दोस्त सजाद करगिली ने बोला, नहीं, वो सोनम वांगचुक जी का ज़ाती स्टेटमेंट है, हम ऐसा होने नहीं देंगे, हमारा पॉपुलेशन ज़्यादा है, हमको सीट ज़्यादा मिलेगा। आप आते हैं जी UT with legislature कल के डिसीजन पे, कल को UT with legislature का नोटिफिकेशन निकलेगा। नोटिफिकेशन निकलने के बाद Creation of constituency की बात करेंगे। आज बता दीजिए लद्दाख के आवाम को, चाहे बौद्ध हो, चाहे मुस्लिम हो, चाहे करगिल वाला हो, चाहे लेह वाला हो, द्रास वाला हो, जहां का भी हो, किसको कितना मिलेंगे, कैसे डिस्ट्रीब्यूशन होगा पावर। कल क्या ये बोलेंगे, करगिल के लीडर नहीं मान रहा है, करगिल को सीट ज्यादा दे दिया, क्या बोलेंगे? या केडीए के लीडर बोलेंगे, एपेक्स वाला नहीं मान रहा है, उनको ज्यादा दे दिया, कैसे ये करेंगे? ये भी एक सवाल बनता है। कल के जो एजेंडा एडीसी को लेके, जो एडीसी का जो मुद्दा आप लोगों ने डिलीट किया है, मेरा ये सिमिलर क्वेश्चन आने वाला है, सिमिलर चीज होने वाली चीज है। क्या कल यही एक्सप्लेनेशन लद्दाख की आवाम को बताएंगे? हमको सीट यहाँ ज्यादा था, इसलिए पड़ा क्योंकि ये नहीं मान रहा है, वहाँ देना पड़ा क्योंकि वो नहीं मान रहा है। ऐसा बोलने वाला है क्या हम लोग? तो मेरा आप सभी से निवेदन है, कल जिन जिन एजेंडों के ऊपर मिनट्स पे जो साइन हुआ है, उसको रिविजिट कीजिए। Autonomous district council को आप लोग एजेंडे में शामिल करके नेक्स्ट मीटिंग में आप लोग इस चीज़ को ये करना चाहिए, नहीं तो फिर लद्दाख के हर हिस्से से कुछ ना कुछ आवाज़ निकलेगा। अब ये बात हो गया डिस्ट्रिक्ट चांगथांग क्या बोलता है। मेरा अपील है सबसे, मैं लोगों से अपील करना चाहता हूं। अब मैं थोड़ा सा लोकल लैंग्वेज में बोलूंगा। ང་ཏང་ལ་དྭགས་སི་མི་མང་ལྷན་རྒྱས། ང་ཏང་ལ་དྭགས་སི་ཆོས་ཚོགས་སོ་སོ་ལྷན་རྒྱས་ཚང་མ་ཨ་པིལ་ཅོན། འི་ཀ་ནེ་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ཐོབ་ཅེས་སི་ཀ་ནེ་ན་བོད་ལ་ནུག་སཱན་མི་རུག་ན་མུ་སུལ་མཱན་ལ་ནུག་སཱན་མི་རུག་ཚང་མ་ཀུན་སྙོམས་ལ་དྲན་ཏེ་ཁ་རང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 ་ཐར་ཁེལ་དབང་ཆ་ཞིག་གྲཱས་རུཊ་ལེ་ཝལ་ཡུལ་ལྗོངས་ཡུལ་ཐག་རིང་ཡ་ཡོད་ཁན་ནི་མི་མང་གུན་ལ་ཁོང་ལ་ཤེད་ཅིག་བཅུག་ན་ཅང་ལ་དྭགས་ནུབ་ཆ་ཅེས་མ་ནོག། ངས་ཨ་པིལ་ཅོན་བྱང་ཐང་ནུབ་ར་ཤམ་དྲས་ཀར་གིལ་ནང་ལེ་མི་མང་ཚང་མ་གི་ང་ཏང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ཞིག་ཡོད་ན་མ་རིག་ག་རིབ་གུར་པ་ང་ཏི་མི་མང་ཉལ་བ་ཅན་འུ་ཐུག་ཚང་མའི་སྐད་པོ་དྲན་ཏེ་ཁ་ཁབ་ཤུགས་ཅན་ནང་ཕྱུག་པོ་ནང་ཏེ་ཚང་མ་ན་དྲན་ཏེ་ཉལ་བ་ཅན་ནི་སྐད་པོ་སྐད་ལ་ལེབ་ཅེས་ཨིན་ནོག། རྒྱན་ལ་ལེབ་ཅེས་ཨིན་ནོག། ཏེ་བོ་ང་ཏང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ལི་ཡི་ཌི་མཱནཌ་པོ་ཡུལ་ལྗོངས་ཚང་མ་ནེ་མཛད་དགོས་ཤེས་ནོག་བསམ་མ་རག། ཆོས་ཚོགས་ཚང་མ། ཅ་ཧེ་ང་ཏང་དེ་རིང་བྱང་ཐང་ནེ་སྤ་སྤེ་ཅོས་སེ་ཁྱོང་ན་ང་ཅག་བྱང་ཐང་ང་ཏང་བུ་དིསྚ་ཨེ་སོ་སི་ཨེ་ཤན་ཨིན་འགྲོ། ནུབ་རའི་ནང་ལ་ནུབ་ང་ཏང་བུ་དིསྚ་ཨེ་སོ་སི་ཨེ་ཤན་ཨིན་འགྲོ། མུས་ལིམ་ཨེ་སོ་སི་ཨེ་ཤན་ཨིན་འགྲོ། ནུར་བག་ཤ་ཨིན་འགྲོ། དྲས་སི་ནང་ལ་ང་ཏང་མུས་ལིམ་ཨེ་སོ་སི་ཨེ་ཤན་ཨིན་འགྲོ། ཟངས་དཀར་རི་ང་ཏང་བུ་དིསྚ་ཨེ་སོ་སི་ཨེ་ཤན་ནང་མུས་ལིམ་ཨེ་སོ་སི་ཨེ་ཤན་ཨིན་འགྲོ། ཏེ་ན་ཙོགས་ཤམ་ཏེ་ན་ཙོགས་ལེ་ཀར་གིལ། ང་ཏང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ཡོད་ན་སྤ་སྤེའུ་ཏེ་ན་ཙོགས་ཆ་ནོག། ངལ་མ་ངལ་མ་ང་ཏང་ཇམ་མུ་ཁ་ཤུ་ལི་ན་ཡོད་ཁན་ཙོགས་སི་ཊེ་ཊི་ཁ་ཁོ་རང་སར་ཀར་ཞིག་ཡོད་དེ་ནོག། ཏེའུ་ཏེ་ན་སི་ཊེ་ཊི་ཡོག་ག་ང་ཏང་ལེ་ནང་ཀར་གིལ་ལི་ཀའུན་སིལ་འགྲུལ་ཏེ་ནོག་པ། ཏེ་ན་ཀའུན་སིལ་ཉིས་ཀ་འགྲུལ་ལེ་ན་ང་ཏང་པན་ཅཱ་ཡ་ཏི་རཱཇ་སར་པཱཉච་བི་ཌི་སི་པཱཉච་ཏེ་འོང་འགྲུལ་ཏེ་ནོག་པ། ཏེ་ན་ཚིར་ཀ་ནང་བཞིན་ན་དེ་རིང་ང་ཏང་སི་ཊེ་ཊི་ལེ་ཝལ་ལི་ནང་ལ་ང་ཏང་སི་ཊྲག་ཅར་ཞིག་དོ་ད་ཡོད་ན་ཡུ་ཊི་ཝིད་ལེ་ཇིས་ལེ་ཅར་ཟེར་ཏོང་ད་ང་ཏང་ཡ་ཅི་མིང་བཏགས་ཡོད་ན། ཏུག་ཤིག་འགྲུབ་པ་ཡོད་ན་ཡང་ཌིས་ཊྲིཀ་ཚང་མའི་ནང་ཀའུན་སིལ་ཞིག་འགྲུལ་ལ་ཡོད་ན་ཏེ་ན་ཌིས་ཊྲིཀ་གི་ཉལ་བ་ཅན་འུ་ཐུག་ཁོ་ཁོང་ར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 ང་ཁམས་སི་ནང་བཞིན་ལ། རང་རང་ཡར་རྒྱས་ཅོ་ཅེས་སི་སྐབས་པོ་ལ་དྭགས་སི་འུ་སྐྱོང་གུན་ནི་སལ་དགོས་ཤེས་ཨིན་ནོག་བསམ་མ་རག། ང་ཏང་ཏེ་ཐག་རིང་ཡུལ་ལྗོངས་གུན་ནི་མི་མང་ཚང་མ་ཡུ་ཧ་གོ་དགོས་ཤེས་ཨིན་ནོག་བསམ་མ་རག། ཀི་ཉལ་བ་ཅན་འུ་ཐུག་ཡུལ་ཐག་རིང་གུན་ལ་ རང་རང་འོས་པའི་ཐོབ་ཐང་ནང་བཞིན་ཡར་རྒྱས་པོ་རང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 ་དགོས་འདུན་ལ་སླེབ་ཅེས་སི་དེ་སྐད་པོ་མོལ་དགོས་ཤེས་ནོག་བསམ་རག། དེ་རིང་དབུ་སྐྱོང་གཅིག་ནང་གཉིས་སི་གདོང་ལ་ལྟས་ཏེ་ཟེར་མ་ཟེར་ར་འདུག་ན། པར་ཊི་གཅིག་གཅིག་གི་དབུ་སྐྱོང་གཅིག་པར་ཊི་གཅིག་གཅིག་གི་གདོང་ལ་ལྟས་ཏེ་འདུག་ག་ཡོད་ན་ཕན་ཅེས་མ་ནོག། ཡུ་ངས་ཇེ་ནེ་རལ་པབ་ལིག་ལ་ཞུས་ཏེ་ཅ་ཧེ་པར་ཊི་ཁོངས་ནས་ལྟ་བ་སོ་སོ་ཀོང་རེས་པ་ཡོད་འགྲོ། བི་ཇེ་པི་ཡོད་འགྲོ། ཨེན་སི་ཡོད་འགྲོ། ཡང་པར་ཊི་ཡོད་འགྲོ། ཨམ་ཨདམི་ཡོད་འགྲོ། ཧ་ལ་སུ་ཞིག་ཡོད་ན་ཁོ་རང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 ་པར་ཊི་བོར་ན་འགྲིག་ཏོ་ནོག། པར་ཊི་ན་རྒྱབ་སྐྱོར་མ་བཏང་ན་འགྲིག་ཏོ་ནོག། ལེ་ཀིན་ཐོབ་ཆ་ཆེན་པོ་ཚང་མ་པར་ཊི་ཚང་མའི་མི། ཆོས་ལུགས་ཚང་མའི་མི། མ་གྲཱས་རུཊ་ལེ་ཝལ་ཚུགས་པ་པ་ཝར་བོ་ཐོབ་པ་ཡོད་ན་ང་ཏང་ལ་དྭགས་པོ་མ་ཕུན་སུམ་ཚོགས་པ་མ་ཞི་བདེ་ཅན་མ་བཀྲ་ཤིས་བདེ་ལེགས་ཅན་ནི་ང་ཏང་ཡུལ་ལྗོངས་ཤིག་འགྱུར་ཅེས་ཡིན་ནོག་བསམ་མ་རག། དེའུ་བས་ངས་ལ་དྭགས་སི་ཨམ་མི་ཚང་མ་ཞུ་བ་ཡིན། གི་ང་ཏང་དེ་རིང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ལི་ཡི་སྤས་པའི་ཡི་ཨ་ཇེན་ཌ་བོ་ཚང་མས་ཉི་ཞི་ཕྱོགས་སྐྱོར་སལ་ཏེ་ཐུགས་བསམ་སལ་ལ་མཛད། དེ་རིང་ལ་དྭགས་སི་ང་ཏང་མཁས་པ་ལྷན་རྒྱས། ང་ཏང་རིན་པོ་ཆེ་ལྷན་རྒྱས། དགོན་པའི་དབུ་ཆོས་ལྷན་རྒྱས། ཡང་ཆོས་ཚོགས་སོ་སོའི་སོ་སོའི་དབུ་སྐྱོང་ལྷན་རྒྱས། ཚང་མ་བསམ་པ་སལ་དགོས་ཤེས་འདུག། མ་ཡོངས་ལ་དྭགས་པོ་ལོ་100་200་ཚུགས་པ་ཅིག་འགྱུར་ཅེས་ཡིན་ནོག། དེ་བོ་ལྟས་ཏེ་དེ་རིང་ང་ཏང་ཐུགས་བསམ་སལ་ཏེ་གཅིག་གདོང་གཅིག་ལ་ལྟས་ཏེ་མ་བཞུགས་ས། ཁོའི་གདོང་ལོག་ཉན་ན་མེད་ར་ཁོ་ཧྲོ་ཡོང་ཅེས་འདུག། དེ་ནི་ང་ཏང་བདེན་པའི་གི་དྲང་པོ་ཡིན་མ་ནོག་པ། དེ་ནི་དེ་ང་ཏང་ག་རེ། ཅ་ཧེ་བོད་ཡིན་འགྲོ་ཅ་ཧེ་མུས་ལིམ་ཡིན་འགྲོ། ལ་དྭགས་པ་མི་བཟང་པོ་དྲང་པོ་ཐེ་རུ་ཟེར་འདུག། ག་རེ་ཡིན་མ་འདྲ། ང་ཏང་ཚང་མའི་སང་ཅ་ལ་ཀི་སེམས་པའི་ནང་ལ་ཡང་གཅིག་ཁུར་ཏེ་ཁ་ནི་ཡང་གཅིག་ཟེར་ཁན། ཅོ་ཅེས་ཡང་གཅིག་ཅོ་ཅེས་ཧ། ང་ཏང་ཟེར་མི་རོ་ལེ། ང་ཏང་མ་བླུ་ཤིབ་ཅིག། ཤང་ཀུ་ལུག་གི་པགས་པའི་ནང་ལ་ཤང་ཀུ་ཡིབས་ཏེ་འདུག་ཁན་ཙོགས་ཤིག་འགྱུར་ཆ་ཅེས་མ་ནོག། འཇུག་པའི་ཀ། དེའུ་ངས་ཚང་མ་ཞུ་བ་ཡིན། ང་ཏང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ཡི་མུ་དཱ་བོ་ཚང་མའི་ཕྱོགས་སྐྱོར་སལ་ལེན་འགྲོ་བསམ་སྟེ། ངས་དེའུ་ཕི་ཞུས་ཏེ་ཡིན་ན་ཟོ་ཀའུན་སི་ལར་ཞིག་བཅོས་ཏེ་དྲག་པོ་ཚོར་ཏེ་ཞུས་ཏེ་མ་ནོག། ང་ཤི་དེ་ནང་ལ་དེ་རིང་ལ་དྭགས་སི་ཝེ་ཊེ་རན་ལི་ཌར་ལྷན་རྒྱས་ལང་ཡི་དུས་སྐོལ་དགོས་ཤེས་ཁག་ཅན་ཚོར་ར་ང་རང་ཐོག་པའི་ཀ། 1989་ནས་ང་ཏང་ལ་དྭགས་སི་ལས་འགུལ་ནང་མཉམ་པོ་འབྲེལ་ཡོད་དེ་ང་ཏང་ལ་དྭགས་སི་དབུ་སྐྱོང་ཚང་མ་ཞབས་ཕྱི་ཞུ་ཁན་ནི་ང་ཕྲུ་གུ་ཞིག་ཐོག་ལ་ཞབས་ཕྱི་ཞུས་པིན། དེ་ནི་ཕར་ལ་རྒྱུན་ཆད་མེད་པ་ལ་དྭགས་སི་ང་ཏང་ཝེ་ཊེ་རན་ལི་ཌར་ཚང་མ་མཚན་ཉི་མ་གྲིབ་ཉག་ཙོགས་ལ་མཉམ་པོ་འགྲུལ་ཏེ་ཞབས་ཕྱི་ཞུས་པིན། ང་རང་ཐོག་པའི་ཀ་ས་ཅ་ཧེ་སུ་ཡིན་འགྲོ། དེ་རིང་ང་ཚང་མའི་སང་ངས་དབུ་སྐྱོང་ཆེན་མོ་ཀ་ཐུབ་བསྟན་ཚེ་དབྱངས་སྐུ་མདུན། ཀ་ཚེ་རིང་རྡོ་རྗེ་ལག་རུག་སྐུ་མདུན། བར་བར་ང་ཧྲི་དེ་ན་སོ་སོ་ཡོད་འགྲོ། ཁོང་ན་མཉམ་པོ་ཧྲི་སོ་སོའི་ན་འགྲུལ་ལ་ཡོད་འགྲོ། མ་གར་ངས་ཧ་མེ་ཤ་ལས་ཅོས་ཁན་པོ་ཁོང་པ་ཚང་མ་ཐུགས་རྗེ་ཆེ་ཞུན་ཡོངས་པིན། དེ་རིང་ཡང་ཐུགས་རྗེ་ཆེ་ཞུན། ལེ་ཀིན་ཨབ་སོས་སི་སྤེ་ར་མདང་ངི་མི་ཊིང་ངི་ནང་ཀོ་ང་ཀ་དབུ་སྐྱོང་གུན་ནི་ཁ་མ་རེ་བ་ཆེན་མོ་ཡོད་པིན་ཧ་ལ། ཁོང་པའང་མོལ་ལ་མ་མཛད་ཁན་ཡིན་ཏེ་འདུག་བསམ་མ་རག། ཕྱག་ལས་མཛད་ཁན་པོ་ཚང་མ་ཐོ་རངས་ཐུགས་རྗེ་ཆེ་ཞུ་ཅེས་མ་ནི་མཛད་ཟེར་ཏེ་ཞུ་ཅེས་ཡིན། ཡ་ཚང་མ་མཉམ་པོ་ཞབས་ཕྱི་ཅོ་ང་མ་ནི་སྤྲེལ་མཛད། དེ་རིང་ང་ཏང་ཀ་ཐུབ་བསྟན་སྐུ་མདུན་གུན་མ་ནི་ཐེངས་གཉིས་གཉིས་ང་ཏང་ཨེམ་པི་གྱུར་སི་ཨེ་སི་གྱུར་ཏེ་བཞུགས་ཀྱག། མ་མང་པོ་བཞུགས་ཀྱག། ང་རང་དོན་དག་ལ་བིལ་ཀུལ་དེ་རིང་ཚུགས་པ་ཨེམ་པི་ལེ་ཊར་པེཌ་ཅི་ཅིག་བཀོལ་མི་ཤེས། ང་རང་པེ་ང་རང་དབུ་སྐྱོང་ཁྲེལ་བ་ཆ་ནོག་བསམ་སྟེ་ངས་དེ་ཅི་ག་བོར་པིན། ཉན་མགྲོན་པོ་ཞིག་པར་མོ་ཤན་ནི་ཕི་ཡ་ངས་ཨེམ་པི་ལེ་ཊར་ཧེཌ་མ་བཀོལ་པིན། ང་རང་དོན་དག་གི་ཕི་ཡ་བིལ་ཀུལ་དེ་རིང་ཚུགས་པ་ཉེ་ཞ་ཚང་མས་སུ་ཀ་ཚེ་རིང་རྡོ་རྗེ་ལག་རུག་མི་ནི་སྟར་ལ་བཞུགས་ཏེ་ཡོད་འགྲོ། ཀ་ཐུབ་བསྟན་ཨེམ་པི་ཡ་བཞུགས་ཏེ་ཡོད་འགྲོ། འཇམ་དབྱངས་ཚེ་རིང་རྣམ་རྒྱལ་ཨེམ་པི་ཡ་བཞུགས་ཏེ་ཡོད་འགྲོ། བཀྲ་ཤིས་རྒྱལ་མཚན་སྐུ་མདུན་དང་སི་ཨེ་སི་ཡ་བཞུགས་ཏེ་ཡོད་འགྲོ། བསྟན་འཛིན་ལག་པའི་ཉན་མགྲོན་པོ་ན་མཛད་སྒོའི་ཕི་ཡ་ཉེ་ཞ་ཚང་མས་ལས་ཤོག་བིལ་ཀུལ་མ་བཀོལ་པིན། ཅི་ཟེར་ན་ངས་བཅོས་ཏེ་ཉེ་ཞ་ཚང་མ་ཁྲེལ་བ་ཆ་མ་བཅུག་མི་བཅུག་བསམ་སྟེ། དེ་དྲིན་པོ་ཧ་མེ་ཤ་ཉེ་ཞའི་གི་ཟངས་དཀར་པའི་ཕི་ཡ་ཞབས་ཕྱི་ཞུས་ཁན་ན་རོགས་ཅོས་ཁན་པོ་ཞེ་ཅེ་མན། མ་གར་ཐོ་རེ་ཡོང་ཅེས་ཤེས་ནས་ཨི་དག་ས་ཨི་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ཨི་དོན་སའོ་ཀ་དྲི་བ་ཡིན་མེ། ཅི་སོང་སྟེ་ནོག་ཅི་གྱུར་ཏེ་ནོག། ང་ད་རུང་རེ་བ་རག། མདང་ཉི་ཞི་པྲེས་ཀོན་ཕ་རེནས་སལ་ཏེ་སྟིང་ནེ་རེ་བ་རག། ཉ་ཚང་མའི་ཀ་ཏེ་ཨ་ཟུག་པོ་ལོ་མ་ཤེས་རག་ད་རུང་། ཅི་ཏོང་ཅི་ཅོ་ཡོད་འགྲོ་བསམ་མཁན་ཅིག། ཤ་ཡད་ཉི་ཞི་ཛ་ད་ཡོད་འགྲོ། སྐྱོད་པའི་སང་ནི་ཡིའུ་ཁ་ཉི་ཞི་ཐུགས་བསམ་ཡང་དུ་བ་ར་བི་ཅར་མཛད་དགོས་ཤེས་ཁག་ཅན་འདུག། ཉེ་ན་ཡོད་ན་ང་ཨེ་ཟེ་བསྟན་འཛིན་ལག་པ་ང་རང་ཐོག་པའི་ཀ་ཤི་ཤི་བར་དུ་ཡི་མུ་ད་ཁུར་ཏེ་འགྲུལ་ཅེས་ཡིན། ཅི་ཐུག་ན་ཐུག། ང་ཅང་ཤི་ཏེ་ཅང་ལ་ལིཤ་མེ་རག། སྲིད་ཕང་དགོས་ན་ཕངས་ཏེ་ཡིན་ན་ཡང་སོ་སོ་ཅིག་གི་ལས་ཁུངས་ཁུ་བརྒྱུད་དེ་ཡི་མུ་ད་ཁུར་ཏེ་འགྲུལ་ཅེས་ཡིན། ལ་དྭགས་སི་མི་རིགས་ང་ཏང་རྒྱ་གར་ཨ་མའི་ཕུགས་སེ་ང་ཏང་ལྷན་ཞི་པའི་ཕན་ཅེས་འདུག་བསམ་སྟེ་ནེ་ཤ་ནལ་ཨིན་ཊ་རེསཊ་ནང་ལ་སོང་པའི་སང་ནི་མཉམ་པོ་མཉམ་པོ་ཏེ་འོང་ཞུ། ངས་ཟངས་དཀར་པའི་སྐྱིད་སྡུག་ང་ཁ་ཅིག་ཞུ་ཉིན་ར། ང་ཅི་དབུ་སྐྱོང་ཁ་ཅིག་གི་མི་མང་མདུན་ལ་ཡང་ཅི་ཏོང་ཞིག་ཟེར་རན་འདུག་ད་ང་སྤ་སྤེ་སཱཕ་ཡིན་ནོག་པ། ཡིན་ན་ཅང་བསྟན་འཛིན་ལག་པའི་བཅོས་མ་ན་ཟུར་མ་མ་ནི་ཡོད་མེད་དེ་ནོག། ཌིས་ཊྲིག་གི་མུ་ད་སོ་སོ་ཁུར་ཏེ་འགྲུལ་དགོས་བྱུང་། ད་ང་ཏང་ལེ་ཊེསཊ་དང་ཇན་ཝ་རི་ནང་ཀོ། ཇན་ཝ་རི་ 18 20 19 20 ཡིན་ནོག། 19 20 ཡིན་ནོག། MHA མཉམ་པོ་ཧའི་ལེ་ཝལ་མི་ཊིང་ཞིག་སོང་། ང་ཅི་ངའི་ཨོ་པོ་ནེནཊ་ཀའུན་སི་ལར་ཕུན་ཚོགས་བཀྲ་ཤིས་སྐུ་མདུན་ཀུན་སེ་པ་རེཊ་ཀའུན་སིལ་ལི་སྐོར་ལ། ཌིས་ཊྲིག་སོ་མ་སྒྲུབ་ཅེས་སི་སྐོར་ལ། ཏེ་ནི་སི་ཊེཊ་ཧུཌ་ཨ་གེནསྚ་ཡིན་ཟེར་ཁན་ནང་ཏེ་ཚང་མ་ཇོའིན་ང་ཡ་ཀོན་སེན་སས་ཌི་སི་ཞན་ཅིག་ནན་ཏེ་ MHA ང་ཏང་སེཀ་ཊ་རི་ཚང་མ་མཉམ་པོ་ཐུག་སྟེ་མི་ནིས་ཊར་ཐུག་སྟེ་ནང་བློན་གཞོན་པ་ཐུག་སྟེ་ཁོང་གི་མདུན་ལ་ཁ་སངས་ཏེ་མོལ་ཏེ། སྤེ་ར་ཅི་ཟེར་ཁན་མ་ཟེར་ཁན་ཚང་མ་ཞག་གསུམ་མ་ནེས་ཞག་གསུམ། ལྡི་ལི་ནེ་ལེ་ལོ་བ་ན་སྐྱུགས་ཏོག་པས། སྤེ་ར་སོ་སོ་ནོག། སྤོ་ལོ་ཐང་ང་ག་སྐྱུག་ག་ཡོད་འགྲོ། ཅི་ཅི་ཁང་པའི་ནང་སོང་སྟེ་སྐྱུག་ག་ཡོད་འགྲོ། སྐྱུགས། ང་མན་ཡུ་མཉམ་པོ། ངས་ཡུ་མ་ཟེར་སྤིན། བྲིས་ཏེ་ལག་པ་བཅད་དེ་ཁྱོ་བ་བུ་ཚ་ཨ་མ་ཨ་མའི་འོ་མ་འཐུང་སྐན་ནི་ན་ཁྱོ་བ་བུ་ཚའི་ལག་པ་བཅད་དེ་དང་སྟེ་མཐེ་བོ་ལང་ཚར་ཚར་ཁྱོ་བ་བུ་ཚ་ཡིན་ནོག། ཏེ་མ་ན་མན། ཏེ་ཧ་ལད་པོ་ཅོས་ཅི་ཏེ་ན། ཏེ་ནེ་ཡང་བར་དཱཤ་ཅོས་ཏེ་དུག་སྤིན། ད་བར་དཱཤ་ཅོ་ཅེས་མན། ཟངས་དཀར་ལུང་པའི་དོན་ས་འགྲུབ་བ་མེད་ན། ཏེ་ནེ་ང་ཏང་ཅི་ཡ་ཤི་ད་ཡོད་ན་ཅི་ཡ་ཐུག་ག་ཡོད་ན། ད་བར་དཱཤ་ཅོ་ཅེས་མན། ཏེ་ཞག་ག་ཏེའོ་ཅོས། ཡང་ནང་ཞིག་ཡོང་སམ་སྟེ་ང་ཡ་བར་དཱཤ་ཅོས་ཏེ་དུག་སྤིན། ཏེ་ནེ་ཡང་ང་ཏང་པྲེས་ཀོན་ཕ་རེནས་དང་སྤེ་ར་མི་འདྲ་མི་འདྲ་ཟེར། ཁ་ཅིག་གི་ང་ཡ་ཨེ་པེག་མཉམ་པོ་ཡིན་ཟེར། མདང་ཡོད་པིན་ཟེར། དེ་རིང་ཡོད་པིན་ཟེར། ད་ཐང་ས་KDA མཉམ་པོ་ཡིན་ཟེར། ཧ། ཝ་ཨ་རུ་སོང་སྟེ་ལྡི་ལི་སོང་སྟེ་ཡང་སྤེ་ར་ནང་བན་ཀམ་རའི་ནང་ལ། པྲེས་ཀོན་ཕ་རེནས་ལས་ལོག་སེ་ཡོང་སེ་སྟིང་ནེ་ཡང་སྤེ་ར། ཧ། ཨི་ཙམ་ཞིག་ཅི་སོང་ཅི་ཤི་སུ་ཡང་ཟ་བར་དསྟི་ཅོས་ཏེ་མེད་ཀྱག་པ། དེ་རིང་ཟ་བར་དསྟི་སུ་ཡང་ཅོ་མ་ནོག། སུ་ཐུགས་ཉིད་མེད་ན་མ་ཐུགས་ན་འགྲིག་སྟེ་ནོག། ལེ་ཀིན་ང་ཏང་ཡི་ཌྲ་མ་བ་ཟི་བོ་རང་མི་རང་ཡུལ་མི་རང་ཀོ་མེ་མི་ཚང་མ་དོ་ཁ་བ་ཟི་ན་ཨན་དེ་རེ་ན་བོར་ཅེས་སི་སྤེ་ར་སྐྱོང་པོ་འདུག། ཌུབ་ལི་ཀེ་ཊི་སི་སྤེ་ར། ཁ་ཅིག་ཐ་ད་མེད་པིན། ADC ཐོབ་བ་མ་ནོག་ཟེར་འདུག་པིན། ང་ཏང་ན་ཁུར་ཏེ་དགོན་པའི་ནང་བཞུགས་སེ་སྤེ་ར་ཏང་། MHA ཐུག་གི་སང་ང་ལ་ལྡི་ལི་མ་ཇུ་ཊི་ལེ་ནང་ཀ་མི་ཊིང་སོང་། མུ་དཱ་ཅི་བོར་ཅེན་ཟེར་ཁན་ཁ། ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་བོར་ཅེན་ཟེར་སོང་། ཕུན་ཚོགས་བཀྲ་ཤིས་ཟེར་རག། ང་ཏང་བསྟན་འཛིན་འཇིགས་མེད་ཀོང་རེས་སི་ཀའུན་སི་ལར། ཕུན་ཚོགས་བཀྲ་ཤིས་ཨེག་ཛི་ཀེ་ཊིབ་ཀའུན་སི་ལར་ནེ་ཤ་ནལ་ཀོན་ཕ་རེནས། ང་ཏང་དགོན་པ་ཚོགས་འདུ་སི་རི་པི་རི་ཛེན་ཊེ་ཊིབ་རྒན་ཚེ་བརྟན་ཆོས་འབྱོར། དགེ་བཤེས་ཚེ་བརྟན་ཆོས་འབྱོར། ནང་པའི་ཚོགས་འདུ་སི་པྲེ་སི་ཌེནཊ་ང་ཏང་ཚེ་རིང་རྡོ་རྗེ་སྐུ་མདུན། ང་ཅག་ཚང་མའི་མདུན་ལ་ངས་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ལི་ཌི་མཱནཌ་བོར་ཅེན་ཟེར་བའི་ང་ཏང་གསུམ་ལ་ཀོན་སལ་ཅིག་སུས་བཏང་ནོག་ལོ། ང་ཏང་གསུམ་མི་སྤེ་ར་མ་ཏང་ཀའུན་སི་ལར་ཕ་ལན་ཇིན་ཕིངས་ཏེ་ལེབ་རའི་བཏང་བཅུག་ཅེས་སི་འཆར་གཞི་ལྡིངས་ཏེ་འགྲུལ་དགོས་ས་ནོག་ཟེར་པིན། ང་ཏང་ཚང་ཀ་མ་ནི་ཀའུན་སི་ལར་གྱུར་ཅེས་མ་ན་ཟེར་པིན། དང་ཟེར་འདུག་ལོ། ཐོབ་པ་ད་མ་ནོག་པ་ཟེར་དང་ད་ང་ཏང་ཅི་ཏོང་རེ་བྲིས་དང་མི་མང་ལ་ཟེར་ར་ལ་ཅི་ཆ་ནོག་ཟེར་འདུག་ལོ། མ་ནོག་ང་ཏང་ང་ནས་ཏེ་འདུག་ཅེས་ཨིན། འི་ཌི་མཱནཌ་པོ་ཉམ་པོ། ཅི་ཟེར་ན་འི་ཟུག་འི་སི་ཅུ་ཨེ་ཤན་པོ་ངའི་ཟིན་ད་གི་ན་གོ་མ་མན། ང་ཅ་ད་རོ་ཏི་ཕི་ཡ་ནོལ་ཟ་ན་ང་ཏི་འུ་སྐྱོང་ཚང་མས་ཟེར་ཏེ་ཨིན། ལེ་ཨ་འུ་སྐྱོང་ལ་ཧྲོང་འདུག་ཧེ། འི་འུ་སྐྱོང་ལ་ཧྲོང་འདུག་ཨ་ཁར་པེན་པོ་ཧྲོང་འདུག་ཧེ། ཨ་ཕྱུག་པོ་ཧྲོང་འདུག་ཧེ། ཅ་ད་རོ་འདུག་ཨ་མ་ཟེར་འདུག་ཆུ། ཀར་གིལ་པ་ཧྲོང་འདུག་ཧེ། ཀར་གིལ་ཨ་ལི་ཌར་ལ་ཧྲོང་འདུག་ཟེར་ཟེར་པིན། མ་ཕུད་པིན་མུ་ད་ཁུར་ཏེ་འགྲུལ་པིན། སྒྲུབ་བཅུག་པིན། དེ་རིང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་ལི་མུ་ད་ཁུར་ཏེ་འགྲུལ་ཅེས་ཨིན། དེ་ནང་ལ་ཁ་སྐར་དག་ས་ཡང་སྤེ་ར་ཅིག་ཅིག་ཞུན། ཅ་ཧེ་ལ་དྭགས་སི་ང་ཏང་ཧྲི་ཏེ་ནང་ཀོ་དང་ཌོ་མི་སེལ་ཁྱོང་ཟ་ནང་། ང་ཏང་ལ་དྭགས་སི་འུ་སྐྱོང་ནང་སེན་ཊྲལ་གོ་མེན་ཊ་སྐིལ་ལ་ཞལ་ཏ་ང་ཏང་བྲི་ཅིང་ཅོ་ཁན་པོ། འབྲེལ་ཅོ་ཁན་པོ་བཀྲ་ཤིས་རྒྱལ་མཚན་སྐུ་མདུན་ནེ་མ་རེ་མཛད་འདུག་པིན། ང་མཐོང་ཅེས་ཧེ་སབ་ལ། རྒྱུས་བཟང་ཡོད་ང་ཡོད། མི་ཊིང་གཅིག་མན་གཉིས་མན་དིལ་ལི་ཨེ་ང་ཏང་ཨེ་པེགས་ནང་KDA འུ་སྐྱོང་གུན་ཉམ་པོ་གོ་མེན་ཊ་ཨོཕ་ཨིན་ཌི་ཡ་སོང་། དེ་ནང་ལ་བྲི་ཅིང་ཅོ་ཁན་པོ་ང་ཏང་དང་ཚུགས་པ་བཀྲ་ཤིས་རྒྱལ་མཚན་སྐུ་མདུན་འདུག། དེ་རིང་ཉེ་རང་ཟིམ་བར་ཀ་ལ་ལ་དྭགས་སི་མ་ཊོལ་ལི་ཌར་ཞིག་ཨིན་ནོག། གལ་ཏེ་ཉེ་རང་ལ་དྭགས་སི་འུ་སྐྱོང་ཚང་མ་བྲི་ཅིང་ཅོས་ཏེ་གོ་མེན་ཊ་ཨོཕ་ཨིན་ཌི་ཡ་ཉམ་པོ་ཞལ་ཏ་བཏང་བཅུག་པ་ཡོད་ན། ང་ཞ་ངའི་ཁ་ཡ་ལ་ཁུར་ཁན་བྱང་ཐང་ནེ་ཁ་ཅིག་ཡོད་འགྲོ། ནུབ་ར་ནེ་ཁ་ཅིག་ཡོད་འགྲོ། ཤམ་ནེ་ཁ་ཅིག་ཡོད་འགྲོ། ད་རས་ནེ་ཁ་ཅིག་ཡོད་འགྲོ། ང་ཞའི་གུ་རུབ་བི་སྤེ་ར་འོང་MHA ཉམ་པོ་ཉེ་རང་ཊེག་ཨབ་ཅོ་གོས་ཟེར། ཉེ་རང་ལ་ཨི་ཟིམ་བ་རི། དེ་རིང་ང་ཞའི་པབ་ལིག་ལི་ང་ཞ་ངའི་ལྟ་བ་ཁུར་ཁན་ནི་མི་ཚང་མས་ང་ཞའི་ཉེ་རང་ལ་ཨི་ཟིམ་བ་རི་ཕུལ་ལད། དེ་མ་ན་སི་རིབ་མི་ཤེད་ཅན་དབང་ཅན་རྐྱང་ལ་མ་ནི་སྐབས་སལ་ཅེས་མ་ན་སྤེ་ར་སོ་སོང་། སོང་པའི་ས་ནི་འི་དོན་ས་ཚང་མ་སྤེ་ར་ཁྲོག་གོ་ཤེས་ཟ་རུ་རི་འདུག། དེ་རིང་ཌིས་ཊྲིཀ་ནོ་ཊི་ཕི་ཀེ་ཤན་བིན་ཚར་ཏེ་ནོག། UT with legislature ས་ལ་ཡོད་ན་བོ་ཌི་བོ་ཅི་མིང་བཏགས་ཡོད་ན་ང་ཏང་ constitutional body with legislature ང་ཏང་ལ་དྭགས་ལ་ཐོབ་ཅེས་ཐག་བཅད་སོང་ཚར་ཏེ་ནོག། སི་རིབ་ལུས་ཏེ་ཡོད་ན་དེ་རིང་ཨོ་ཊོ་ནོ་མས་ཌིས་ཊྲིཀ་ཀའུན་སིལ་བོ་ལུས་ཏེ་འདུག། དེའོ་ཕི་ཡ་ང་ཏང་སྤེ་ར་ཁྲོག་གོ་ཤེས་ཟེར་ནོག། དེའོ་དང་མེད་ཁན་སོང་ཟེར་ཏེ་ཉེ་ཞ་ཚང་མས་མོལ་ཚར་ཏེ་ནོག། ང་ཙོགས་ཡང་འི་བསམ་པ་ཁུར་ཁན་ལ་དྭགས་སི་མི་མང་ཇ་ཝན་མཁས་པ་རིན་པོ་ཆེ་ལྷན་རྒྱས་ཀུན་ལ་ཨ་པིལ་ཅོ། འི་མུ་དའོ་ང་ཏང་ཟིན་ད་བོར་ཏེ་ཡང་གོ་མེན་ཊ་ཨོཕ་ཨིན་ཌི་ཡ་ཉམ་པོ་ཊེག་ཨབ་མཛད་གོ་ཤེས་ཟེར་ནོག། འི་ནང་ལ་ཨེ་པེགས་ནང་ KDA ནང་ཀོ་བཞུགས་ཁན་ནི་འུ་སྐྱོང་ཚང་མ་ལ། འི་ཐག་གཅོད་པེ་ཀ་ཉེ་ཞའི་དུ་བ་ར་གོར་མཛད་ཟེར་ཏེ་ཞུ་བ་ཕུལ་ཅེས་ཨིན། རི་བི་ཟིཊ་མཛད་ཟེར་ཏེ་ཞུ་བ་ཕུལ་ཅེས་ཨིན། ཅི་ཟེར་ན་འི་ཁ་ནི་ནོག་སན་སུ་ལའང་མི་འདུག། ཁྱེའུ་ཉལ་པ་ཅན་ཡུལ་ལྗོངས་ཐག་རིང་ལ་ཡོད་ཁན་ནི་མི་མང་ཚང་མ་ཁྱེད་འདུག། དེ་ཚང་མ་ཤེད་ཅན་ཆ་རུག། སུ་ཞིག་གི་ང་ཏང་ཕྱུག་པོ་ཞིག་སུ་ཞིག་པར་ཊི་ཞིག་བང་མཛོད་དེ་ནང་ནེ་ཁྱོངས་སེ་བཏང་ཅེས་མེད་ཀྱག། གོ་མེན་རྒྱ་གར་ཨ་མེ་གི་ང་ཏང་ཚང་མ་དེ་རིང་ཚུགས་པ་ཧྲལ་ཀྱག། རྒྱ་གར་ཨ་མེ་བང་མཛོད་དེ་ནང་ནེ་ང་ཏང་ཚང་མས་རང་ཐོབ་རིའི་ཐོབ་ཐང་ནང་བཞིན་ཁྱོངས་སེ་རང་ན་རང་ང་ཏང་སར་ཇང་སྐྱེད་ལ་ཁྱེར་ཅེས་སེ་ང་ཏང་ལ་སི་ཅོ་ཅེས་སི་ཕི་ཏེའོ་ཕི་ཡ་ཟུག་ཅོས་ཏེ་ཨིན། སོང་པའི་ས་ནི་ང་རང་ཐོག་པེ་ཀ་དེ་ན་ཞུ་ཅེས་ཨིན། མི་མང་ལྷན་རྒྱས་ལ་འི་མུ་ད་ཁུར་ཏེ་འགྲུལ་ཅེས་ཨིན། མི་མང་ནང་མཇལ་ཅེས་ཨིན། རིན་པོ་ཆེ་ལྷན་རྒྱས་ནང་མཇལ་ཅེས་ཨིན། མཁས་པ་ལ་དྭགས་སི་ཚང་མ་ཉམ་པོ་མཇལ་ཅེས་ཨིན། ཡུལ་ལ་དང་ཁ་མི་མང་ཚང་མ་ཉམ་པོ་མཇལ་ཏེ་ཨ་པིལ་ཅོ་ཅེས་ཨིན། ནམ་ཚུགས་པ་ཚང་མའི་རོགས་མི་ཐོབ་ཏེའོ་ལ་ཇུ་ཞུ་ཅེས་ཨིན། ནམ་ཚུགས་པ་འི་དོན་ས་མི་འགྲུབ། ཏེ་ཚུགས་པ་ཁྲིད་ཅེས་ཨིན། སྲིད་ཁོ་རང་པོ་ཡང་ཅི་ཆ་ཡོད་ཅིག་ཅི་ཆ་མེད་ཅིག། ཁོ་ངའི་ཕི་མ་ཁག་ཅན་ཅིག་ཨིན་ན་མན། ཝེ་སེང་དང་ཅི་ཚང་མ་འགྲིག་ཅེས་ནོག་དང་ཨིན་པྲིན་སི་པལ་DC ཨེག་རི་སོང་ཏོག་ཚང་མ་འགྲིག་ཏོག་ཟེར་ར་ན་སྲིད་ནི་ཐག་རིང་ཆ་ཅེས་སི་བསམ་པ་བཏང་སྤིན། ད་ཆ་མེད་ད་ཡང་འདུག། ད་ཡང་རེད་དེ་ན་ད། མི་མང་ཚང་མའི་དོན་དག་ལ། སྐྱོད་པའི་སང་ནི་ཨིན་ན་ན་ཉམ་པོ་དེ་རིང་ཡང་འི་ཚིར་ཀའོ་གུ་ཟུག་ཅོས་ཏེ་ཨིན། འི་དོན་ས་བོ་ཁ་བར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 ་ཉེ་ཞ་པྲེས་པ་ཚང་མ་ངས་ཐུགས་རྗེ་ཆེ་ཏེའོ་ཞུན། ངས་ནམ་ཞུ་བ་ཕུལ་ན་ཉེ་ཞ་ཚང་མ་སྐྱོད་ད་མཛད། དང་ལ་དྭགས་སི་དོན་ས་པར་ཊི་ཀུ་ལར་ལི་ཟངས་དཀར་རི་དོན་ས་ཚང་མའི་ཕི་ཉེ་ཞ་ཚང་མའི་མ་རོགས་རྒྱལ་ལ་ཡོད་དེ་ནོག། ཡོང་ཅེས་ཤེས་ནི་འི་དོན་ཚེ་ཕི་ལང་ཉེ་ཞ་ཚང་མས་འི་སྤེ་ར་འུན་རྒྱན་ལ་ལེབ་བཅུག་ཅེས་ནང་མི་མང་ཚང་མ་ཚ་པ་ཁྲོད་བཅུག་ཅེས་སེ་ནང་ལ་ཉེ་ཞའི་རོགས་གོ་ཤེས་ཡོད་ཀྱག་ས་ལེན་བསམ་སྟེ་པུ་ར་རེ་བ་ན་ཉམ་པོ་ཉེ་ཞ་ཚང་མ་ཐུགས་རྗེ་ཆེ་ཞུ། ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ཀ་ལག་པ་ལེ། ང་ཏང་གོ་མ་ཉེ་ཞའི་ADC དོན་ས་ནང་ཉམ་པོ་ཏེ་ནེ་སི་ཊེཊ་ཧུཌ་གོས་ས་མེད་མོལ་ལེ་ན་ལེ། སྐྱོད་པ་ད་ ཡུ་ཊི་བིད་ལེ་ཇིས་ལེ་ཅར་ཞུ་ནང་ཅི་ཞུ་ནང་ལ་དྭགས་སི་ཀ་ཡུ་ཊི་ལེ་ཝེལ་ལི་ལེ་ཇིས་ལེ་ཅར་ཞིག་སལ་ལ་མཛད་དེ་ནོག། སྐྱོད་པ་དེའང་དེ་ནི་སྟེ་ཊ་ཧུཌ་ཙོགས་ཤིག་སོང་སེ་མ་ན་ཨི་བོའང་ཅིཕ་མི་ནིས་ཊར་ཞིག་ཞུ་ནང་ཅི་ཞུ་ནང་ལེབ་ཅེས་ཟེར་ནོག། སྐྱོད་པ་དེ་བ་ཉེ་རང་ཕྱོགས་སྐྱོར་ཡིན་ན་ཡ་དེ་བའི་ཀ་ཀ་ཟུག་ཞིག་ཐུག་ས་མིན་ཅེས་ཟེར་ན་སྟེ་ཊ་ཧུཌ་བཏང་སྟངས་ཀ་ཙོགས་ཤིག་སོང་སེ་མ་ན། ད་དེའི་ནང་ལ་མང་ཉུང་ཧྥ་རག་ཡོད་འགྲོ། ཉེ་རང་མོལ་མཁན་ནང་བཞིན་ལ་ཨོལ་མོསྚ་ཙོགས་ཤིག་ཙོགས་ཤིག་ཡིན་ནོག། ཁོ་དེ་ནང་ལ་མ་ཁྱད་མང་པོ་མེད་དེ་ནོག་ཡ་ལེ། སོང་པ་ས་ནི་ཟེར་ཅེས་སི་དབང་ཆ་ཚང་མ་ཡོད་དེ་ནོག། ང་ཞི་དེ་ཟ་ན་དོན་ས་ཁ་ཅིག་ལ་ཨ་གེན་སྟ་ཅོ་ཅེས་སི་ནང་ལ་ཚང་མའི་སང་རྒྱུ་མཚན་ཆེན་མོ་ང་ཞི་ཟངས་དཀར་པའི་པར་ཊི་སི་པེ་ཤན་བོ་སྐྱེ་དེ་ན་མི་རུག། ང་ཞ་ཌི་མཱནྜ་བོ་བོར་ཟ་ན་མཉམ་པོ་མདུན་ལ་དཀྱིལ་འཁོར་ཏེ་ཧ་ལ། ཚང་མ་འགྲིགས་ཏེ་ཌི་མཱནྜ་བོ་བོར་བས་ནི་ང་ཞའང་མི་འགྲིག་ཤེས་ཤེས་སྤེ་ར་མེད་ཀྱག་པ་ལ་དྭགས་སི་ཨམ་མི་འགྲིག་ག་ཡོད་ན། ལེ་ཀིན་ང་ཞི་ཁག་ཤད་ཟེར་ན་ང་ཞི་ཀམ་པི་ལེན་བོ་ཟེར་ན་ང་ཞ་ཚང་ཀ་ར་མ་ར་ལུག་བ་ལང་བུང་ཙོགས་ལ་ཕངས་སེ་བོར་ཏེ་ང་ཞི་བི་ཧ་བེ་ཀ་ང་ཞ་ལ་དྭགས་པ་ཡིན་མཁན་བེ་ཀ་ང་ཞི་གི་ཧག་ཆོད་ཀྱག་པ། ངས་སྤ་སྤེ་ཞུས་སྟན་པ། ཟངས་དཀར་ན་ 20-22 ཧ་ཛར་པོ་པུ་ལེ་ཤན་ཡོད་ན། ཆོས་ཚོགས་ཚང་མ་ཨེ་པེག་སི་ཊི་ཏེ་འགྲུལ་འདུག་དེ་རིང་། ཀྲིས་ཅན་པོ་པུ་ལེ་ཤན་དེ་རིང་ཏ་རིག་ན་ན་ཉེ་ཞ་རང་མོལ་ཚལ་ཙམ་ཡོད་འགྲོ་ལ་དྭགས་སྒང་པའི་ནང་ལ། ངའི་ཧི་སབ་ན་ 5000 6000 མེད་འགྲོ་བ། ཅ་ལོ་མན་ཏེ་ཅ་ལོ། དེ་ནི་བ་ར་བར་ཧའི་ལེ་ཝལ་ཧའི་པ་ཝར་མི་ཊིང་ཚང་མའི་ནང་ལ་སབ་ཀ་མི་ཊི་མི་ཊིང་ནང་ཀོ་ཐུས་མི་ཁྱེར་འདུག་ལེ། དེ་ནི་ང་ཞ་ཀར་གིལ་ཌིས་ཊ੍రిག་ན་འདུག་སྟེ་ང་ཞི་པོ་པུ་ལེ་ཤན་བོ་ 20-22 ཧ་ཛར་ཡོད་དེ་ན་ང་ཞ་ཏི་སོ་མེད་ད་ལ་ང་ཞ་ཨོ་ཝར་རུལ་ལུ་ཅོས་ཏེ་ཅོ་ན་དེའུ་ཀ་ཙེ་ཞིག་ང་ཞི་ན་རཱཛ་གི་ཇ་ཏའི་ཅོ་ཅེས་སི་པེ་ང་ཞི་ཨོབ་ཇེག་ཤན་ཅོས་ཀྱག་ལེ། དེ་ང་ཞ་རང་ཁོང་ནི་ང་ཞ་ཇསྟ་པུ་ར་ང་ཞ་རང་ཁོང་ནི་ཇསྟི་ཕི་ཀེ་ཤན་བཏང་ཉན་ཅེས་ཤེས་ནས་སྤེ་ར་ཅོས་ཀྱག། དེ་རིང་ཟེར་ནོག་ང་ཡང་ཀྲོས་ཀོ་ཤན་ཉེ་ཞ་ཙ་ཅོས་དང་། སིགས་ཤེ་ཌུལ་གོས་ས་ཟེར་ཀྱག་ལ་དྭགས་སྒང་པའི་བའི། སིགས་ཤེ་ཌུལ་སིགས་ཤེ་ཌུལ་ནང་ལ་ཨོ་ཊོ་ནོ་མས་ཌིས་ཊ੍రిག་ཀའུན་སིལ་ཡོང་འདུག་པ། དེ་དེ་རིང་ཌིས་ཊ੍రిག་ཀའུན་སིལ་ཅི་གོས་ས་མི་ཟེར། क्यों? अगर लद्दाख का हर लीडर रजामंदी हो के बोलता है डिस्ट्रिक्ट काउंसिल नहीं चाहिए, तो सिक्स्थ शेड्यूल मांगा ही क्यों भाई? सिक्स्थ शेड्यूल को ना हमने अगेंस्ट तो नहीं बोला ना, सिक्स्थ शेड्यूल के अगेंस्ट मैंने तो नहीं बोला ना। དེ་རིང་ཉེ་ཞ་དེ་ནི་རུ་ལིང་པ་ཝར་ཨིན་ཕེ་ཝར་ར་མང་སྐྱག་པ་ལེ་སིགས་ཤེ་ཌུལ་ལ་དེ་དེ་རིང་ ནི་ད་ཡུ་ངའི་རུ་ལིང་ཧི་སབ་ལ་ཅོས་སེ་མན་དེ་ས་ལེ་ཡ་ལེ། མེ་ཨེ་ཛ་ཨེ་ཀའུན་སི་ལར་ཅོས་སེ་ཡིན། ད་ཀ་ལེ་མོ་ལ་ཅོས་ལ་ད་དེ་སིགས་ཤེ་ཌུལ་ལི་ཕེ་ཝར་ན་ཡོད་ན་དེ་རིང་ཨེ་ཌི་སི་ཨ་གེན་སི་ལ་ཅི་ཡིན་ཟེར་ཁན་པོ་ལ། དེ་ན་ཉེ་ཞ་ཀང་ཨེ་པ་ལའི་ཅོ་ཅེ་ནོག་པ་ལ། དེ་རིང་ཨེ་ཌི་སི་གོས་ས་ན་དེ་ནི་ཉེ་ཞ་སིགས་ཤེ་ཌུལ་པོ་ཅི་སཔོར་ཊ་མ་ཅོ་ཨ། སིགས་ཤེ་ཌུལ་བྷ་ར་ཏི་ཡ་ཇན་ཏ་པར་ཊི་ཁོང་ནི་ཟེར་དང་ནི་ first meet November 22, if you remember. ང་ཏང་ཀལ་ཅ་རལ་ཨེ་ཀེ་ཌེ་མི་ཧོལ་ལི་ནང་ལ་སྤེ་ར་སོང་ཏེ། ཀའུ་ནང་ལ་ཕུལ་བྷ་ར་ཏི་ཡ་ཇན་ཏ་པར་ཊི་པར་ཊི་སི་པེ་ཤན་ཡོད་པིན་ལེ། དེ་ནི་ང་ཏང་ཡང་ཇལ་ས་ཇུ་ལུས་ཅི་ཆ་གན་ཚང་མ་ན་པར་ཊི་སི་པེ་ཊ་ཡོད་པིན། མུ་ད་ང་ཏང་ཅེན་སོང་། ཨིན་ཊར་ནལ་ཀོན་ཕི་ལིཀ་ཡོངས། ང་ཏང་ཧ་ལེ། སིགས་ཤེ་ཌུལ་པ་ལས་ཟེར་ཁན་ཅིག་ཧ། ཡང་ཡུ་ཟེར་ཁན་ཅིག་ཨ་ཙོ་གུར་ཡ་ཡོང་ཡོང་སྐྱག་ད་ཁོ་དེ་ཚང་མ་ན་ཆ་མ་ཆ་མ་ནི་མེད་དེ་ནོག། སོང་པ་ས་ནི་སམ་ཧའོ་ངས་བསམ་མེད་ན་བྷ་ར་ཏི་ཡ་ཇན་ཏ་པར་ཊི་ཀ་ཨིལ་ཛམ་ཅིག་གལ་ཆེ་སེ། ཚང་མས་མེད་འགྲོ་བ། མ་གར་ཨུས་ལོང་ཁ་ཅིག་པ་ཀ་ཡོད་འགྲོ། སོང་པ་ཨི་ཟོ་མོར་ནིང་མང་པོ་སོང་ཀྱག་དེ་ཚང་མ་ནས་ཆེན་དུ་ན་ལ་དྭགས་སི་སྤྱི་ཚོགས་སྤུ་ན་མ་འཁྲུག་ཤེས་སི་སྤེ་ར་མ་ནི་ཡང་ཆ་ཆེ་མ་ནོག། ང་ཞ་དེ་ཨ་ཇེན་ཌ་མཉམ་པོ་མན་ཟེར་ཁན་པོ་བིལ་ཀུལ་མ་ཟེར་ཀྱག་པ། ཧམ་ཐ། མེན་དེ་ཟེར། ལ་ཡེ་ག་ཟེར་ཁན་བོང་ད་རུང་མ་ནི་བྷ་ར་ཏི་ཡ་ཇན་ཏ་པར་ཊི་ཡིན་ནོག། དེ་ན་བྷ་ར་ཏི་ཡ་ཇན་ཏ་པར་ཊི་བར་བར་ཚོད་པང་ཚུགས་ཀྱག། ཨོ་ལེ། དེ་ཟ་ནེ་ཉེ་ཞའི་དེ་ནེ་ཨེ་ཌི་སི་ཟེར་ཟ་ནེ་ཁུལ་གྱི་མོལ་སལ་པི་ན་ཀའུ་ཤོད་ཀྱག། དེའང་མ་མོལ་ཀྱག། སིགས་ཤེ་ཌུལ་ནང་མཉམ་པོ་ཅེ་ཟ་ནེ་ཉེ་ཞའི་པར་ཊི་ཡང་མ་མོལ་ཀྱག། ཉེ་རང་ཨེས་བི་ཇེ་པི་སྤྱི་འཐུས་སི་ཚུལ་ལའང་མ་མོལ་ཀྱག། དེ་ཟ་ན་ང་ཏང་ཨེ་ཌི་སི་ཌི་མཱནྜ་པོ་མ་ལཱསྚ་སི་ཊེཇ་ཀ་མ་ནེ་མ་འོངས་ཀྱག་ལེ། ང་ཏང་སེ་པ་རེཊ་ཨོ་ཊོ་ནོ་མས་ཌིས་ཊ੍రిག་ཀའུན་སིལ་ཟེར་ཏེ་དེའོ་ཌིས་ཊ੍రిག་གི་ཝར་བལ་ཌི་ཀི་ལེ་རེ་ཤན་ཡ་ཐུ་རུ་ཊུ་ཝིཊ་ཧ་ལ། ང་ཏང་ 26 ཨ་གསྟ་ 2024 ན་ལེ། ང་ཏང་དེ་སྟིང་པོ་ནི་ 26 ཨ་གསྟ་ 2024 སི་སྟིང་ནི་གོ་མ་རང་ཟེར་ཁན་པོ་ང་རང་ཡིན་ཧ་ལ། कि separate autonomous district council ཅི་ཟེར་ན་ངས་བསམ་སིགས་ཤེ་ཌུལ་ཐོབ་པ་ཡོད་འགྲོ་ཐོབ་པ་མེད་འགྲོ་ཧ་ལ་जो भी होगा होगा लेकिन རྡོབ་རྡོབ་ལ་ཟུག་ཆ་མེད་ན་ཨོ་ཊོ་ནོ་མས་ཌིས་ཊིག་ཀའུན་སིལ་བོ་མུ་དཱ་བོ་ཕིངས་པིན་གོ་མ་ཕིང་ཁན་བོ་ང་རང་ཡིན་ལེ། དེ་ནང་ལ་ང་ཞི་ཀོ་མུ་ནི་ཊི་ཟངས་དཀར་རི་ཀོ་མུ་ནི་ཊི་ཚང་མ་སི་ཊེག་ཧོལ་ཌར་ཚང་མ་ཨིན་བོལ་ཨང་བཅོས་ཏེ་ཨིན་བོལ་བཅོས་ཏེ་ང་ཞི་དེ་སྟེ་ནེ་ནོ་ཝེམ་བར་ཨོག་ཊོ་བར་ན་ཡིན་ཏེ་ཌིས་ཊིག་ཀ་མི་ཊི་ཡོང་ཟ་ན་ཚང་མ་ཨེག་རི་སོང་སྟེ་ཡང་མེ་མོ་རེན་ཌམ་ཨང་བཏང་སྟེ་ཡིན། མ་གར་ཀོ་ཧྲི་དེ་ནང་ལ་ཁ་ཅིག་ལོང་གཉིས་བོར་ཉན་ན་ནོག་པ། ཁ་ཅིག་ལ་གསུམ་མ་བོར་ཉན་ནོག་ཀྱེ་མ་པོ་ལི་ཊི་ཤན་ཁ་ཏར་ནག་ཀུན་ལ་ཁ་ཅིག་ཡ་བཞི་བོར་ཉན་ན་ནོག་ཧ་ལ། སོང་པ་ང་ཏང་དེ་ཕེས་པོ་མ་བོར་ར་ང་ཏང་ཁ་ཏང་ཀ་ཡིན་ཁན་བོ་ཡིན་ཟེར་ཁན་བོ་དེ་རིང་ཡང་ཟེར་ཆེ་ནོག་ཐོ་རེ་ཡང་ཟེར་ཆེ་ཟེར་ནོག་ཧ་ལ་ལེ། སོང་པའི་ས་ནི་ཚང་མ་ལ་ཐུགས་རྗེ་ཆེ་ཞུ།